ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܘܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܒܗܘܝܐ ܚܕܒܫܒܐ ܩܕܡܝܐ ܡܢ ܛܟܣܐ ܫܢܬܝܐ ܕܥܕܬܐ، ܟܐ ܡܙܝܚܐ ܠܗ ܐܝܢܝ ܕܝܠܗ ܣܘܒܪܐ ܝܢ بشارة ܝܢ Annunciation، ܦܐܫ ܩܪܝܐ ܒܠܫܢܐ ܐܢܓܠܣܢܝܐ، ܩܕ ܡܢ ܕܐܗܐ ܫܢܬܐ ܫܪܘܝܐ ܝܘܚ ܐܚܪܢܐ ܒܥܒܪܐ ܓܘ ܐܗܐ ܣܝܣܬܡܐ ܕܥܕܬܐ ܡܘܬܒܬܗ ܝܠܗ، ܩܕ ܟܐ ܫܪܚ ܒܣܘܒܪܐ، ܒܫܚܕܐ، ܡܫܚܕܬܐ ܕܡܠܐܟܐ ܓܒܪܐܝܠ ܩܐ ܙܟܪܝܐ ܘܩܐ ܡܪܬܝ ܡܪܝܡ، ܘܟܐ ܚܬܡܚ ܐܝܟ ܕܚܕܒܫܒܐ ܕܥܒܪ ܒܚܕܒܫܒܐ ܐܚܪܝܐ ܕܝܗܘܐ ܚܕܒܫܒܐ ܕܩܘܕܫ ܥܕܬܐ، ܝܢ تقديس الكنيسة، ܝܢ ܠܒܝܥܐ، ܝܢ Hallowing of the Church. ܒܘܬ ܕܐܗܐ ܐܕܝܘܡ ܟܕ ܒܥܒܪܐ ܝܘܚ ܓܘ ܕܐܗܐ ܚܕܘܬܐ، ܓܘ ܕܐܗܐ ܡܢܕܝ ܡܥܓܒܢܐ ܩܕ ܐܠܗܐ ܝܗܒܠܗ ܩܐ ܕܝܢ ܒܕܐܗܐ ܫܚܕܐ، ܡܢ ܩܕܡ ܕܫܪܢ ܒܗܡܙܡܬܝ ܝܢ ܡܟܪܙܬܝ، ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܡܩܠܣܘܬܐ ܕܩܫܝܫܐ ܢܝܠܘܣ، ܒܘܬ ܫܘܢܝܐ ܕܡܢܚܬܐ ܕܝܡܗ، ܘܒܘܬ ܟܠܗ ܥܢܝܕ̈ܐ ܕܐܕܝܘܡ ܫܡܢܝܗܝ ܡܘܕܟܪܐ ܠܢ، ܕܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܟܐܢܬ̈ܐ ܘܙܕܝܩ̈ܐ ܘܙܕܝܩܬ̈ܐ. ܗܪ ܕܗܝ ܥܕܢܐ ܙܐ ܕܐܠܗܐ ܒܣܡ ܠܐܢܝ ܕܝܢܐ ܡܪ̈ܥܐ ܓܘܢ. ܐܕܝܘܡ ܡܟܪܙܬܐ ܝܢ ܟܪܘܙܘܬܐ ܕܩܪܝܐ ܠܝ ܩܐ ܕܝܘܟܘܢ ܝܗܘܐ ܡܢ ܠܘܩܐ ܐܘܢܓܠܣܛܐ. ܐܝܡܢ ܕܒܩܪܝܐ ܝܘܚ ܓܘ ܡܬܝ ܘܡܪܩܘܣ، ܒܚܙܝܐ ܝܘܚ ܩܕ ܡܪܢ ܓܒܘܝܐ ܝܠܗ 12 ܬܠܡܝ̈ܕܐ. ܐܝܢܐ ܗܡܘܢܐ ܝܘܢ ܗܝܟ ܚܕ ܡܢܘܟܘܢ ܐܝܡܢ ܕܝܠܗ ܩܪܝܐ ܓܘ ܐܘܢܓܠܝܘܢ، ܓܘ إنجيل، ܠܐ ܝܠܗ ܡܘܫܟܚܐ ܓܘ ܚܕܐ ܕܘܟܐ ܩܕ ܫܡܐ ܕܠܘܩܐ. ܓܘ 12 ܓܢܬ̈ܐ ܗܝܟ ܥܕܢܐ ܫܡܐ ܕܠܘܩܐ ܠܝܬܢ. ܒܣ ܐܗܐ ܠܘܩܐ ܡܢܝ ܝܠܗ ܘܡܐܝܟܐ ܐܬܐ ܠܗ؟ ܘܩܡܘ ܟܬܒ ܠܗ ܩܐ ܕܝܢ ܐܘܢܓܠܝܘܢ ܕܝܗ؟ ܪܒܐ ܓܗ̈ܐ ܐܚܢܢ ܟܐ ܩܪܚ ܡܬܝ، ܡܪܩܘܣ، ܠܘܩܐ ܘܝܘܚܢܢ. ܦܪܡܘܝܐ ܝܘܚ ܩܕ ܡܬܝ ܘܝܘܚܢܢ، ܡܬܝ ܘܝܘܚܢܢ ܝܢܐ ܡܢ 12 ܬܠܡܝ̈ܕܐ، ܐܝܢܐ ܠܘܩܐ ܘܡܪܩܘܣ ܠܐ ܝܢܐ ܡܢ 12. So ܡܢܝ ܝܠܗ ܐܗܐ ܠܘܩܐ؟ ܡܢܕܝ ܩܕܡܝܐ، ܠܘܩܐ ܝܗܘܐ ܚܕ ܐܢܫܐ مؤرخ، ܝܗܘܐ ܚܕ ܐܢܫܐ historian. ܠܐ ܝܗܘܐ ܝܗܘܕܝܐ، ܝܗܘܐ أممي. ܘܐܢ ܓܫܩܚ ܓܘ ܩܘܠܣܝ̈ܐ، ܐܝܡܢ ܕܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܘܠܣܝ̈ܐ ܩܦܠܐܘܢ ܕ4 ܘܓܪܓܐ ܕ14، ܒܐܡܪܐ ܝܠܗ: ܒܝܗܒܐ ܝܠܗ ܫܠܡܐ ܥܠܘܟܘܢ، ܝܢ ܒܕܪܝܐ ܝܠܗ ܫܠܡܐ ܥܠܘܟܘܢ ܠܘܩܐ ܐܣܝܐ ܡܘܚܒܐ ܘܛܝܡܣ، ܝܥܢܝ يسلم عليكم لوقا الطبيب الحبيب. الحبيب ܒܩܪܝܐ ܝܠܗ. ܝܗܘܐ ܐܣܝܐ، ܝܗܘܐ physician. So ܝܗܘܐ ܚܕ ܐܢܫܐ ܝܕܥܢܐ ܪܒܐ ܨܦܝܝ ܒܣ ܕܦܓܪܐ ܕܒܪܢܫܐ، ܘܗܪ ܕܗܝ ܥܕܢܐ ܙܐ ܝܗܘܐ ܚܕ ܐܢܫܐ ܪܒܐ مؤرخ، historian. ܫܪܘܝܐ ܝܠܗ تسلسلات ܕܐܘܢܓܠܝܘܢ ܕܝܗ، ܡܘܕ ܡܠܟܐ ܝܗܘܐ، ܗܝܪܘܕܣ ܝܗܘܐ، ܒܙܒܢܐ ܕܡܘܕ ܣܘܪܝܐ ܝܗܘܐ ܘܫܪܟܐ ܕܡܢܕܝܢ̈ܐ. تاريخ ܕܝܗ ܝܠܗ ܪܒܐ ܪܒܐ ܡܥܓܒܢܐ ܘܒدقة ܐܝܬ ܒܟܬܒܐ ܝܠܗ. ܠܘܩܐ ܝܠܗ ܕܟܬܒ ܠܗ ܙܐ ܩܐ ܕܝܢ، ܒܠܟܐ ܪܒܐ ܡܢܘܟܘܢ ܠܐ ܝܕܥܝ، ܩܪܝܬܘܢ أعمال الرسل، ܝܢ ܦܪܟܣܝܣ، ܝܢ Acts، ܟܐ ܩܪܝܬܘܢ ܝܠܗ، ܐܠܐ ܠܐ ܝܕܥܝܬܘܢ، ܘܒܠܟܐ ܚܕܟܡܐ ܡܢܘܟܘܢ ܠܐ ܝܕܥܝ ܩܕ ܐܘܦ ܗܘ ܠܘܩܐ ܝܠܗ ܟܬܝܒܗ. ܬܪܘܝܗܝ ܝܠܗ ܠܘܩܐ ܟܬܝܒܐ، إنجيل ܕܝܗ ܘأعمال الرسل. ܠܘܩܐ ܝܗܘܐ ܚܕ ܐܢܫܐ ܪܒܐ ܥܒܘܕܐ، ܪܒܐ active ܓܘ حملات التبشيرية ܕܗܘܐ ܠܗ ܡܢ ܦܘܠܘܣ ܫܠܝܚܐ. ܪܒܐ ܝܠܗ ܚܕܝܪܐ ܡܢ ܦܘܠܘܣ ܫܠܝܚܐ. ܒܬ ܚܙܝܬܘܢ ܓܘ أعمال الرسل ܐܝܡܢ ܕܟܬܒ ܘܚܫ ܠܗ ܫܐܘܠ، ܝܢ ܚܫ ܠܗ ܦܘܠܘܣ، ܗܝܓܗ ܗܡܙܘܡܐ ܝܠܗ ܒܢܘܫܗ. ܐܝܢܐ ܐܝܓܗ ܕܐܡܪ ܘܛܪܐ ܠܢ ܒܝܡܐ، ܠܘܩܐ ܡܚܙܘܝܐ ܝܠܗ ܩܕ ܐܘܦ ܗܘ ܝܗܘܐ ܡܢܝܗܝ ܗܝ ܥܕܢܐ ܓܘ ܕܗܝ رحلة التبشيرية ܕܥܒܕ ܗܘܐ ܠܗ ܦܘܠܘܣ ܫܠܝܚܐ. ܘܬܪܘܝܗܝ، إنجيل ܕܝܗ، ܐܘܢܓܠܝܘܢ ܕܝܗ، gospel ܕܝܗ، ܘܗܪ ܒܕܗܝ ܥܕܢܐ أعمال الرسل، ܬܪܘܝܗܝ ܒܟܬܒܐ ܝܠܗ ܩܐ ܚܕ ܦܪܨܘܦܐ. ܒܟܬܒܐ ܝܠܗ ܩܐ ܚܕ ܦܪܨܘܦܐ ܫܡܗ ܝܠܗ ܬܐܘܦܝܠܐ. ܩܐ ܛܘܦܣܐ ܩܡܘܕܝ ܟܬܝܒܐ ܝܠܗ ܩܐ ܕܐܘܐ ܐܢܫܐ؟ ܘܡܢܝ ܝܠܗ ܐܗܐ ܬܐܘܦܝܠܐ؟ ܬܐܘܦܝܠܐ ܝܢ ܬܐܘܦܝܠܐ ܝܠܗ ܒܠܫܢܐ ܝܘܢܝܐ، ܝܥܢܝ ܡܚܒܢܐ ܕܐܠܗܐ. ܬܐܘܦܝܠܐ، ܡܚܒܢܐ ܕܐܠܗܐ. ثيو، ܡܢ ثيو، ܐܠܗܐ. ܘܡܒܝܘܢܐ ܝܠܗ ܩܕ ܐܘܐ ܝܗܘܐ ܬܠܡܝܕܐ ܕܦܘܠܘܣ ܫܠܝܚܐ. ܡܒܝܘܢܐ ܝܠܗ. ܐܝܡܢ ܚܕܟܡܐ ܡܢ ܡܠܦܢ̈ܐ ܒܐܡܪܐ ܝܢܐ ܩܕ ܚܝܐ ܗܘܐ ܓܘ ܐܠܟܣܢܕܪܝܐ، ܘܚܕܟܡܐ ܐܚܪ̈ܢܐ ܒܐܡܪܐ ܩܕ ܡܒܝܘܢܐ ܐܝܬ ܗܘܐ ܠܗ ܚܕ ܫܘܦܐ ܪܒܐ ܓܘܪܐ ܓܘ ܡܠܟܘܬܐ ܕܪ̈ܗܘܡܝܐ. ܩܐ ܒܘܬ ܕܐܗܐ ܦܘܠܘܣ ܐܝܡܢ ܕaddress ܥܒܕܘܗ ܝܠܗ، ܐܝܡܢ ܕܗܡܙܘܡܐ ܝܠܗ ܩܐ ܕܝܗ ܒܐܡܪܐ ܝܠܗ ܝܐ ܢܨܝܚܐ، ܝܥܢܝ ܐܝܟ ܕܐܡܪܚ ܡܨܚ ܡܬܚ ܠܗ ܝܐ وزير، ܓܘ ܚܕ مرتبة ܪܒܐ ܪܡܬܐ ܒܝܗܒܘܗ ܝܠܗ. ܘܡܒܝܘܢܐ ܝܗܘܐ ܬܠܡܝܕܐ ܕܝܗ. ܐܝܢܐ ܡܠܦܢܐ ܕܥܕܬܐ ܕܡܕܢܚܐ، ܡܢܝܗܝ ܝܫܘܥܕܕ، ܐܝܡܢ ܒܟܬܒܐ ܝܠܗ ܒܣ ܕܠܘܩܐ، ܒܐܡܪܐ ܝܠܗ ܩܕ ܠܘܩܐ ܝܗܘܐ ܡܢ ܐܢܛܝܘܟ، ܡܢ ܐܢܛܝܟܝܐ، ܗܝܓܗ ܬܘܪܟܝܐ، ܐܕܝܘܡ ܝܠܗ ܓܘ ܣܘܪܝܐ. ܩܐ ܒܘܬ ܕܐܗܐ ܐܝܡܢ ܫܪܘܝܐ ܝܠܗ ܠܘܩܐ ܩܕ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ، ܣܒܒ ܪܒܐ ܕܪܝ ܠܗܘܢ ܐܝܕܐ ܠܡܠܚܘܡܐ ܬܫܥܝܬ̈ܐ ܒܣ ܕܐܢܝ ܫܘܠ̈ܐ ܕܦܝܫܐ ܝܢܐ ܗܘܡܢܐ ܒܓܘܢ، ܕܐܟܝ ܕܣܘܦܝ ܠܗܘܢ ܒܝܢ ܐܢܝ ܕܡܢ ܩܕܡܝܬܐ ܗܘܐ ܠܗܘܢ ܚܙܝܢ̈ܐ ܘܚܠܡܬܟܪ̈ܐ ܕܗܡܙܡܢ. ܐܘܦ ܐܢܐ، ܠܘܩܐ ܒܘܬ ܕܝܗ ܒܐܡܪܐ ܝܠܗ، ܐܘܦ ܐܢܐ، ܕܡܢ ܩܕܡܝܬܐ ܬܘܬܫ ܠܝ، ܝܢ ܨܘܚܨܝ ܠܝ، ܒܚܕ ܡܚܘܪܘܬܐ ܠܟܠܗ، ܚܙܝܐ ܠܝ ܕܒܪܝܙܐ ܟܬܒܢ ܩܐ ܕܝܘܟ ܝܐ ܢܨܝܚܐ ܬܐܘܦܝܠܐ، ܕܝܕܥܬ ܫܪܪܐ ܕܐܢܝ ܗܡܙܡܢ̈ܐ ܕܦܝܫ ܠܘܟ ܬܘܠܡܕܐ ܐܠܗ. ܚܙܝܡܘܢ ܠܐܟܐ ܝܠܗ ܩܕ ܡܒܝܘܢܐ ܝܗܘܐ ܬܠܡܝܕܐ ܕܠܘܩܐ ܐܘܐ ܬܐܘܦܝܠܐ، ܕܦܝܫ ܠܘܟ ܬܘܠܡܕܐ ܐܠܗ. ܡܢܕܝ ܩܕܡܝܐ ܒܥܝܚ ܝܕܥܚ ܩܕ ܠܘܩܐ ܐܝܡܢ ܒܟܬܒܐ ܝܠܗ ܐܗܐ ܐܘܢܓܠܝܘܢ ܕܝܗ، ܒܣ ܕܡܢܝ ܝܠܗ ܒܐܡܪܐ ܩܕ ܐܢܝ ܩܕܡܝ̈ܐ ܕܗܘܐ ܠܗܘܢ ܚܙܝܢ̈ܐ، ܩܕܡܝ̈ܐ ܕܗܘܐ ܠܗܘܢ ܚܙܝܢ̈ܐ ܘܚܠܡܬܟܪ̈ܐ ܕܗܡܙܡܢ. ܡܢܝ ܗܘܐ ܠܗܘܢ ܚܙܝܢ̈ܐ؟ ܠܘܩܐ ܘܡܪܩܘܣ ܠܐ ܝܗܘܘ ܡܢ ܡܫܝܚܐ. ܐܝܢܐ ܡܢܝ ܝܗܘܘ ܡܢ ܡܫܝܚܐ؟ ܝܗܘܐ ܝܘܚܢܢ، ܘܗܪ ܒܕܗܝ ܥܕܢܐ ܙܐ ܝܗܘܐ ܡܬܝ. ܩܐ ܒܘܬ ܕܐܗܐ it seems ܡܒܝܘܢܐ ܝܠܗ ܩܕ ܠܘܩܐ ܗܡܙܘܡܐ ܝܠܗ ܒܣ ܕܐܢܝ ܬܪܝ ܦܪ̈ܨܘܦܐ ܕܗܘܐ ܠܗܘܢ ܚܙܝܢ̈ܐ، ܘܗܝܓܗ ܝܗܘܐ ܒܡܣܦܝܢܘܝܬ̈ܐ ܦܝܫܐ ܝܗܘܐ ܝܗܒܐ ܗܡܙܡܢ̈ܐ ܕܐܘܢܓܠܝܘܢ، ܝܥܢܝ orally ܦܝܫܐ ܗܘܐ ܝܗܒܬܐ بكلمة. ܝܥܢܝ ܐܬܝ ܗܘܐ ܚܕ ܐܢܫܐ ܐܝܟ ܕܐܡܪܚ ܝܘܚܢܢ ܝܢ ܡܬܝ ܡܢ ܩܕܡ ܟܬܒܝ ܗܘܐ ܠܗ، ܡܫܝܚܐ ܥܒܕ ܠܗ ܦܠܢ ܥܓܒܘܬܐ، ܥܒܕ ܠܗ ܗܕܟܐ، ܥܒܕ ܠܗ ܗܕܟܐ، ܥܒܕ ܠܗ ܗܕܟܐ. So ܐܢܐ ܟܠܗ بتسلسل ܦܝܫܝ ܗܘܘ ܟܬܝܒܐ. ܐܝܢܐ ܚܪܬܐ ܪܘܚܐ ܕܩܘܕܫܐ ܐܝܡܢ ܕܩܘܒܠ ܠܗܘܢ، ܟܬܒ ܠܗܘܢ ܐܢܐ ܗܡܙܡܢ̈ܐ ܩܐ ܕܝܢ ܕܝܠܗ وحي إلهي، ܕܟܐ ܗܡܢܚ ܟܠ ܛܦܐ، ܟܠ نقطة ܕܝܠܗ ܓܘ ܟܬܒܐ ܩܕܝܫܐ، ܝܠܗ ܦܝܫܬܐ ܝܗܒܠܬܐ ܒܪܘܚܐ ܕܡܪܝܐ، ܘܗܘܡܢܐ ܝܘܚ ܒܝܗ ܐܝܟ ܕܝܠܗ ܐܬܝܬܐ ܩܐ ܕܝܢ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܠܘܩܐ، ܒܥܐ ܠܝ ܩܕ ܐܢܐ ܡܢܕܝܢ̈ܐ ܟܬܒܢ ܠܗܘܢ ܩܐ ܕܝܘܟ، ܣܒܒ ܐܢܐ ܗܘܐ ܠܝ ܫܡܥܢܐ، ܒܚܦܨܠܗ ܡܨܢ ܡܬܢ ܠܗ، ܗܘܐ ܠܝ ܫܡܥܢܐ ܡܢ ܕܐܢܝ ܕܗܘܐ ܠܗܘܢ ܚܙܝܢ̈ܐ، eyewitnesses ܗܘܐ ܠܗܘܢ، شهود ܗܘܐ ܠܗܘܢ، ܗܘܐ ܠܗܘܢ ܡܢ ܕܡܪܢ. ܟܠ ܡܢܕܝ ܕܒܟܬܒܐ ܝܘܢ ܩܐ ܕܝܘܟ ܝܐ ܬܐܘܦܝܠܐ، ܗܡܢ ܩܕ ܗܕܟܐ ܝܠܗ. ܘܐܕܝܘܡ ܠܘܩܐ ܩܐ ܕܝܝ ܘܩܐ ܕܝܘܟܘܢ ܒܐܡܪܐ ܝܠܗ ܩܕ ܟܠ ܡܢܕܝ ܕܐܢܐ ܡܟܪܘܙܐ ܝܘܢ ܩܐ ܕܝܘܟܘܢ، ܟܠ ܡܢܕܝ ܕܟܬܒ ܠܝ ܩܐ ܕܝܘܟܘܢ، ܗܡܢܘܢ ܩܕ ܝܠܗ ܗܕܟܐ. ܗܡܢܘܢ ܩܕ ܝܫܘܥ ܡܫܝܚܐ ܐܬܐ ܠܗ، ܗܡܢܘܢ ܩܕ ܝܫܘܥ ܡܫܝܚܐ ܡܝܬ ܠܗ ܒܘܬ ܚܛܪ ܕܝܢ، ܗܡܢܘܢ ܩܕ ܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ ܘܝܗܒܠ ܠܗ خلاص ܝܢ salvation ܩܐ ܓܢܣܐ ܕܒܪܢܫܐ. ܡܢܝ ܝܢܐ ܐܢܝ أشخاص، ܐܢܝ ܐܢܫ̈ܐ ܕܝܢܐ ܐܢܢܩܝ̈ܐ، مهمين، ܓܘ ܟܪܘܙܘܬܐ ܕܠܘܩܐ، ܦܪܝܫܐܝܬ ܓܘ ܩܦܠܐܘܢ ܩܕܡܝܐ، ܐܝܢܝ ܕܐܕܝܘܡ ܩܪܐ ܠܝ ܐܘܢܓܠܝܘܢ؟ ܒܬ ܚܙܚ ܬܪܝ ܡܢܕܝܢ̈ܐ، ܬܠܬܐ ܦܪ̈ܨܘܦܐ. ܚܕ، ܒܐܬܝܐ ܝܠܗ ܠܘܩܐ ܩܕ ܟܬܒ ܩܐ ܕܝܢ ܩܕ ܒܐܡܪܐ ܗܘܐ ܠܗ ܒܝܘܡܢ̈ܐ ܕܗܝܪܘܕܣ ܡܠܟܐ. ܗܡܙܘܡܐ ܝܠܗ ܒܣ ܕܚܕ ܟܗܢܐ، ܟܗܢܐ ܫܡܗ ܝܗܘܐ ܙܟܪܝܐ. ܙܟܪܝܐ ܝܥܢܝ زكريا، ܝܥܢܝ ܡܥܢܝܐ ܕܫܡܗ ܝܥܢܝ ܐܠܗܐ ܒܬ ܕܟܪ، ܐܠܗܐ ܒܬ ܕܟܪ. ܗܘ ܦܪܨܘܦܐ ܕܬܪܝ ܗܡܙܘܡܐ ܝܠܗ ܒܘܬ ܕܝܗ ܝܗܘܐ ܒܟܬܗ. ܫܡܐ ܕܒܟܬܐ ܕܐܗܐ ܟܗܢܐ ܙܟܪܝܐ ܝܗܘܐ ܐܠܝܫܒܥ. ܐܠܝܫܒܥ ܡܨܚ ܐܡܪܚ ܠܗ ܝܥܢܝ ܩܘܠܐ ܕܐܠܗܐ، ܝܢ ܝܗܘܐ، ܝܢ ܐܠܗܐ ܝܠܗ ܗܘ ܐܠܗܐ ܕܡܨܬ ܒܢܬ ܐܠܗ، trust ܕܝܘܟ، ثقة ܕܝܘܟ ܡܨܬ ܡܬܬ ܠܗ ܥܠܗ. ܗܘ ܦܪܨܘܦܐ ܕܬܠܬܐ ܗܡܙܘܡܐ ܝܠܗ ܩܐ ܕܝܢ ܝܠܗ ܒܣ ܕܒܪܘܢܐ، ܒܪܘܢܐ ܕܙܟܪܝܐ ܘܐܠܝܫܒܥ، ܕܝܠܗ ܝܘܚܢܢ. ܝܘܚܢܢ ܝܥܢܝ ܐܠܗܐ ܒܬ ܡܪܚܡ، ܐܠܗܐ ܒܬ ܝܗܒܠ ܪ̈ܚܡܐ. ܐܗܐ ܙܟܪܝܐ ܝܗܘܐ ܟܗܢܐ، ܐܝܟ ܕܐܡܝܪܝ. ܘܝܗܘܐ ܒܐܡܪܐ ܡܢ ܬܫܡܫܬܐ ܝܢ فرقة ܝܢ ܡܢ ܕܗܘ team ܕܒܝܬܐ ܕܐܒܝܐ. ܐܒܝܐ ܝܥܢܝ ܡܘܕܝ؟ ܡܘ ܝܠܗ ܡܥܢܝܐ ܕܐܒܝܐ؟ ܐܒܝܐ ܝܥܢܝ ܝܗܘܗ ܒܒܝ، ܐܠܗܐ ܝܠܗ ܒܒܝ. ܓܘ ܥܕܢܐ ܕܡܪܢ ܐܝܡܢ ܐܬܐ ܠܗ، ܗܝܓܗ ܒܐܡܪܐ ܐܝܬ ܗܘܐ ܩܘܪܒܐ ܕ20,000 ܟܗܢ̈ܐ، 20,000 ܟܗܢ̈ܐ ܥܒܕܝ ܗܘܘ ܟܗܢܘܬܐ ܓܘ ܒܝܬ ܝܣܪܝܠ. ܘܐܢܝ ܩܕ ܥܒܕܝ ܗܘܘ ܟܗܢܘܬܐ ܠܐ ܝܗܘܘ ܗܣܢܝ. ܝܥܢܝ ܕܘܝܕ ܡܠܟܐ ܡܘ ܥܒܕ ܠܗ؟ 2000 ܫܢ̈ܐ ܡܢ ܩܕܡ ܡܫܝܚܐ، ܗܠܐ ܒܠܟܐ ܒܘܫ ܙܘܕܐ ܝܗܘܐ ܡܢ 2000، ܟܐ ܩܣܡ ܗܘܐ ܠܗܘܢ، ܦܘܠܝܐ ܗܘܐ، ܥܒܝܕܐ ܗܘܐ teams ܦܪ̈ܝܫܐ ܦܪ̈ܝܫܐ. ܟܠ 2000 ܟܗܢܐ ܢܦܠܝ ܗܘܘ ܚܕ ܓܗܐ ܡܢ ܐܘܕܠܐ. So ܒܠܟܐ ܓܘ ܟܡܐ ܫܢ̈ܐ ܒܬ ܢܦܠܐ ܗܘܐ ܚܕ ܟܗܢܐ، ܒܬ ܐܬܝ ܗܘܐ ܒܬ ܥܒܪ ܗܘܐ ܓܘ ܗܝܟܠܐ ܩܕ ܕܪܝ ܗܘܐ ܒܣܡܐ. ܟܡܐ ܫܢ̈ܐ ܒܬ ܫܩܠܐ ܗܘܐ، ܣܒܒ ܝܗܘܐ 2000 ܟܗܢ̈ܐ، ܠܐ ܝܠܗ ܐܝܟ ܕܐܕܝܘܡ ܝܘܡܐ ܐܝܟ ܕܒܚܙܝܐ ܝܘܚ ܓܘ ܟܠܗ ܥܕܬ̈ܐ ܘܓܘ ܥܕܬܐ ܕܝܢ ܟܗܢ̈ܐ ܒܨܘܪ̈ܐ ܝܢܐ. So ܐܗܐ ܙܟܪܝܐ، ܒܒܐ ܕܝܘܚܢܢ ܡܥܡܕܢܐ، ܐܬܐ ܠܗ ܗܝ ܥܕܢܐ ܠܚܡ ܠܗ ܩܕ ܗܘ ܝܠܗ ܢܘܒܐ ܕܝܗ، ܐܡܪܚ ܣܪܐ ܕܝܗ ܝܠܗ ܝܢ ܕܘܪܐ ܕܝܗ ܝܠܗ ܩܕ ܥܒܪ ܓܘ ܗܝܟܠܐ ܩܕ ܕܪܐ ܒܣܡܐ. ܚܙܝܡܘܢ، ܡܢܕܝ ܐܢܢܩܝܐ ܠܐ ܝܠܗ ܩܕ role ܝܢ ܓܪܐ ܝܢ دور ܝܢ ܪܝܙܐ ܩܕ ܐܬܝ ܗܘܐ ܒܕܗܘ ܝܘܡܐ ܩܕ ܕܪܝ ܗܘܐ ܙܟܪܝܐ ܒܣܡܐ. ܫܘܠܐ ܠܐ ܝܠܗ ܬܡܐ. ܫܘܠܐ ܐܠܗܐ، ܫܘܒܚܐ ܠܫܡܗ، ܝܠܗ ܥܕܢܬ̈ܐ ܟܠܗ ܟܐ ܡܪܝܙ ܠܗܘܢ. ܥܕܢܬ̈ܐ ܟܠܗ ܟܐ ܡܪܝܙ ܠܗܘܢ. ܩܡܘ ܠܐ ܐܬܐ ܠܗ ܡܫܝܚܐ ܒܥܕܢܐ ܕܒܒܠܝ̈ܐ؟ ܩܡܘ ܠܐ ܐܬܐ ܠܗ ܒܙܒܢܐ ܕܐܬܘܪ̈ܝܐ ܡܫܝܚܐ؟ ܩܡܘ ܠܐ ܝܗܒ ܠܗ خلاص ܗܝܓܗ؟ ܩܡܘ ܠܐ ܐܬܐ ܠܗ ܒܙܒܢܐ ܕAlexander the Great؟ ܩܡܘ ܠܐ ܐܬܐ ܠܗ ܒܥܕܢܐ ܕܦܪ̈ܣܝܐ؟ ܐܠܐ ܟܠ ܡܢܕܝ ܐܠܗܐ ܡܘܬܒ ܠܗ ܒܪܝܙܐ ܒܥܕܢܐ. ܐܚܢܢ ܐܝܟ ܒܪܢܫܐ ܒܥܝܚ ܡܢ ܐܕܝܘܡ ܠܩܘܕܡܐ ܗܘܝ ܠܢ ܟܠ ܡܢܕܝ، ܡܠܟܘܬܐ ܗܘܝ ܠܢ ܘܐܬܪ̈ܘܬܐ ܗܘܝ ܠܢ. ܐܠܗܐ ܠܐ ܝܠܗ ܗܕܟ. ܐܠܗܐ ܠܐ ܝܠܗ ܗܕܟ، ܟܐ ܡܪܝܙ ܡܠܟܘ̈ܬܐ. ܡܘܝܐ ܠܗ Alexander the Great ܟܡܐ ܫܢ̈ܐ ܗܘܟܡ ܠܗ. ܡܘܝܐ ܠܗ ܡܠܟܘܬܐ ܕܪ̈ܗܘܡܝܐ، ܡܘܝܐ ܠܗ ܡܠܟܘܬܐ ܕܦܪ̈ܣܝܐ. So ܝܗܘܐ ܓܘ ܪܙܝܐ ܕܐܠܗܐ ܩܕ ܓܘ ܥܕܢܐ ܕܪ̈ܗܘܡܝܐ، ܘܗܝܓܗ the Greek language، ܐܝܡܢ ܕܝܗܘܐ ܠܫܢܐ ܝܘܢܝܐ سائد، ܐܝܟ ܕܝܠܗ ܐܕܝܘܡ English، ܗܝܓܗ ܒܬ ܦܝܫܐ ܗܘܐ ܟܬܝܒܬܐ ܚܕܬܐ. So ܐܬܐ ܠܗ ܗܝ ܥܕܢܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ ܓܠܛܝ̈ܐ 4، ܐܝܡܢ ܬܘܡܡ ܠܗ ܙܒܢܐ، ܫܘܕܪܗ ܐܠܗܐ ܠܒܪܘܢܗ، ܗܘܐ ܠܗ ܡܢ ܒܟܬܐ. ܐܝܡܢ ܬܘܡܡ ܠܗ ܙܒܢܐ، ܐܬܐ ܠܗ ܗܝ ܥܕܢܐ ܩܕ ܐܠܗܐ ܫܕܪ ܗܘܐ ܠܗ ܒܪܘܢܗ. So ܓܘ ܕܗܝ ܥܕܢܐ ܕܠܚܡܬܐ ܝܠܗ ܩܕ ܐܠܗܐ ܒܬ ܡܚܙܐ ܥܓܒܘܬܗ، ܒܬ ܡܚܙܐ ܚܝܠܗ، ܒܬ ܚܙܚ ܚܕ ܡܢܕܝ ܦܪܝܫܐ. ܐܗܐ ܙܟܪܝܐ ܒܬ ܐܬܐ ܒܬ ܥܒܪ ܓܘ ܗܝܟܠܐ. ܗܝܓܗ ܩܕܡܬܐ ܓܠܕܐ ܝܗܘܐ ܓܘ ܗܝܟܠܐ، ܠܝܬܢ ܒܪܩܐ. ܟܠ ܡܢܕܝ ܝܠܗ ܠܫܡܠܐ، ܝܠܗ ܠܦܘܢܕܐ، ܒܠܝܐ ܝܠܗ. ܩܕܡܬܐ ܓܠܕܐ ܥܒܪܐ ܝܠܗ ܩܕ ܕܪܐ ܒܣܡܐ. ܓܘ ܕܗܝ ܥܕܢܐ ܕܒܐܬܝܐ ܝܠܗ ܩܕ ܕܪܐ ܒܣܡܐ، ܡܢ ܢܓܣܬܢ ܡܠܐܟܐ ܒܙܪܩܐ ܝܠܗ ܐܠܗ، ܡܠܐܟܐ ܓܒܪܝܠ. ܓܒܪܝܠ ܝܥܢܝ ܓܒܪܐ ܚܝܠܢܐ ܕܡܪܝܐ، ܓܒܪ ܐܝܠ ܟܐ ܩܪܐ ܠܗ، ܓܒܪܐ ܚܝܠܢܐ ܕܐܠܗܐ. ܘܓܒܪܝܠ، ܡܢܕܝ ܐܢܢܩܝܐ ܝܠܗ ܩܕ ܝܕܥܚ، ܗܝܟ ܥܕܢܐ ܫܡܗ ܠܐ ܝܠܗ ܦܝܫܐ ܕܟܝܪܐ ܓܘ ܐܘܪܝܬܐ، ܗܝܟ ܥܕܢܐ. ܓܘ عهد القديم ܠܐ ܚܙܝܬ ܠܗ، ܐܚܟܝ ܓܘ ܚܕܐ ܕܘܟܐ. ܐܝܡܢ ܐܬܐ ܠܗ ܓܘ ܒܒܠ، ܝܗܘܐ ܕܢܝܐܝܠ ܬܡܐ. ܬܡܐ ܗܡܙܘܡܐ ܝܠܗ ܡܢ ܕܢܝܐܝܠ ܢܒܝܐ، ܘܡܫܪܘܪܐ ܝܠܗ ܩܕ ܒܬ ܐܬܐ ܡܫܝܚܐ ܡܢ ܒܬܪ 600 ܫܢ̈ܐ ܝܢ 700 ܫܢ̈ܐ. ܐܚܟܝ ܩܐ ܕܢܝܐܝܠ ܝܠܗ ܓܒܪܝܠ ܡܠܐܟܐ ܐܬܝܐ. ܐܝܢܐ ܓܘ ܥܕܢܐ ܕܐܘܪܝܬܐ ܗܡܫܐ ܒܬ ܩܪܚ ܒܣ ܕܡܝܟܐܝܠ. ܡܝܟܐܝܠ ܡܢܝ ܝܠܗ؟ ܐܝܟ ܐܠܗܐ ܚܝܠܢܐ. ܡܨܚ ܡܬܚ ܠܗ ܒܕܗܘ ܦܨܠܐ. So ܥܒܪܗ ܙܟܪܝܐ ܓܘ ܗܝܟܠܐ، ܒܕܪܝܐ ܝܠܗ ܒܣܡܐ، ܙܪܩ ܠܗ ܓܒܪܝܠ ܓܘ ܦܬܗ. ܝܥܢܝ، ܬܝܡܘܢ ܨܠܡܢܚ ܐܢܐ ܘܐܚܬܘܢ، ܫܘ ܐܢܬ ܥܒܝܪܐ ܝܘܬ ܒܢܘܫܘܟ ܓܘ ܐܘܬܓ ܕܝܘܟ ܨܠܘܝܐ ܝܘܬ، ܝܢ ܚܕ ܩܫܐ ܝܠܗ، ܝܢ ܚܕ ܫܡܫܐ ܝܠܗ ܥܒܝܪܐ ܝܠܗ ܓܘ ܗܝܟܠܐ ܕܐܠܗܐ، ܡܢ ܢܓܣܬܢ ܩܕܡܬܐ ܓܠܕܐ ܒܥܐ ܕܪܐ ܒܣܡܐ ܘܚܙܐ ܠܗ ܚܕ ܡܠܐܟܐ ܟܠܝܐ ܩܡ ܦܬܗ. ܡܘ ܒܗܘܐ؟ ܠܐ ܝܬܘܢ ܒܚܫܒܐ ܟܠܗ ܕܡܗ، blood pressure ܕܝܗ ܒܬ ܐܣܩ، ܘضغط ܕܝܗ ܒܬ ܐܣܩ، ܒܠܟܐ ܒܬ ܢܦܠ. ܚܙܝܬ ܚܕ كائن ܟܠܝܐ ܩܡ ܥܝܢܘܟ. ܡܘ ܒܬ ܥܒܕܬ؟ ܒܐܡܪܐ ܝܠܗ ܙܕܥ ܠܗ. ܘܢܦܠ ܠܗ ܙܕܘܥܬܐ ܥܠܗ، ܟܝܢܝܬܐ ܝܠܗ. ܐܝܢܐ ܒܚܙܝܐ ܝܘܚ ܩܕ ܓܒܪܝܠ ܒܝܗܒܐ ܝܠܗ ܠܒܐ، ܒܝܗܒܐ ܝܠܗ ܠܒܐ ܩܐ ܙܟܪܝܐ. ܠܐ ܙܕܥܬ ܙܟܪܝܐ، ܠܐ ܙܕܥܬ. ܟܡܐ ܒܣܡܬܐ ܝܠܗ ܐܝܡܢ ܕܐܗܐ ܗܡܙܡܬܐ ܐܬܝܐ ܠܢ ܡܢ ܚܕܐ ܐܘܪܚܐ ܫܡܝܢܝܬܐ ܩܕ ܐܡܪ ܩܐ ܕܝܢ ܠܐ ܙܕܥܬ. ܟܡܐ ܒܣܡܬܐ ܝܠܗ ܐܝܡܢ ܕܩܠܐ ܕܐܠܗܐ ܫܡܥܬ ܠܗ ܡܢ ܠܥܠ ܩܕ ܐܡܪ ܩܐ ܕܝܘܟ، ܐܢܐ ܥܡܘܟ ܝܘܢ، ܠܐ ܙܕܥܬ. ܐܗܐ ܚܒܪܐ ܕܠܐ ܙܕܥܬ ܒܬ ܚܙܝܬ ܪܒܐ ܓܗ̈ܐ ܓܘ ܟܬܒܐ ܩܕܝܫܐ ܦܝܫܐ ܝܠܗ ܟܬܝܒܐ، ܗܘܡܙܡܐ ܝܠܗ ܒܐܝܕܐ ܕܡܪܝܐ ܘܒܐܝܕܐ ܕܡܠܐܟܐ ܕܡܪܝܐ، ܝܗܒܠ ܗܝ جرأة، ܝܗܒܠ ܗܘ ܚܝܠܐ، ܝܗܒܠ ܗܘ ܠܒܐ ܩܐ ܓܢܣܐ ܕܒܪܢܫܐ. ܠܐ ܙܕܥܬ، ܐܢܐ ܡܢܘܟ ܝܘܢ، ܠܐ ܙܕܥܬ. ܐܝܟ ܕܐܡܝܪܗ ܡܪܢ ܝܫܘܥ ܡܫܝܚܐ ܩܐ ܦܘܠܘܣ ܫܠܝܚܐ، ܟܠܝ ܡܟܪܙ، ܐܢܐ ܥܡܘܟ ܝܘܢ. ܟܡܐ ܒܣܡܬܐ ܝܠܗ ܐܝܡܢ ܕܐܠܗܐ ܐܡܪ ܐܢܐ ܥܡܘܟ ܝܘܢ، ܝܘܢ ܥܡܟܝ. ܐܬܐ ܠܗ ܩܕ ܡܟܪܙ ܩܐ ܕܝܗ ܚܕ ܡܢܕܝ، ܩܕ ܐܡܝܪܗ ܩܐ ܕܝܗ ܙܟܪܝܐ، ܒܥܝܢ ܝܕܥܬ ܩܕ ܐܢܬ ܨܠܘܬܘܟ ܦܝܫܠܗ ܫܡܝܥܬܐ. ܨܠܘܬܝ؟ ممكن ܐܢܐ ܒܥܝܢ ܡܬܢܗ ܒܕܗܘ ܦܨܠܐ، ܡܬܘܒܐ ܒܕܐܗܐ ܦܨܠܐ ܩܕ ܙܟܪܝܐ ܓܘܘܒ ܠܗ: ܡܘܕܝ ܨܠܘܬܐ؟ ܒܣ ܕܡܘܕܝ ܗܡܙܘܡܐ ܝܐ ܓܒܪܝܠ ܡܠܐܟܐ؟ ܡܘܕܝ ܨܠܘܬܐ؟ ܐܢܐ ܪܒܐ ܨܠܘܬ̈ܐ ܨܠܢ. ܠܐ، ܠܐ، ܨܠܘܬܘܟ ܦܝܫܠܗ ܫܡܝܥܬܐ. ܐܝܡܢ ܨܠܘܬܘܟ؟ ܕܐܢܬ ܘܐܠܝܫܒܥ ܐܢܝ ܟܡܐ ܫܢ̈ܐ ܛܠܒܝܬܘܢ ܩܕ ܗܘܝ ܠܘܟܘܢ ܙܪܥܐ، ܕܗܘܝ ܠܘܟܘܢ ܒܢܘܢ̈ܐ. ܗܝ ܨܠܘܬܘܟ ܦܝܫܠܗ ܫܡܝܥܬܐ. ܒܬ ܗܘܝ ܠܘܟ ܒܪܘܢܐ، ܘܒܬ ܩܪܬ ܠܗ ܫܡܗ ܝܘܚܢܢ، ܐܝܟ ܕܐܡܝܪܝ، ܝܥܢܝ ܐܠܗܐ ܒܬ ܡܪܚܡ. ܐܠܝܫܒܥ ܒܟܬܘܟ ܒܬ ܗܘܝ ܠܗ ܒܪܘܢܐ. ܚܕ ܡܢܕܝ ܐܢܢܩܝܐ ܝܠܗ ܩܕ ܝܕܥܚ ܡܘܚܒ̈ܝ، ܒܠܟܐ ܪܒܐ ܡܢܢ ܠܐ ܥܒܕܚ انتباه ܠܕܐܗܐ ܡܢܕܝ، ܐܠܐ ܐܢ ܐܢܫ̈ܐ ܕܝܢܐ ܗܘܢܢ̈ܐ ܓܘܢ ܩܪܝܐ ܝܢܐ. ܒܝܠ ܡܠܐܟܝ، ܗܘ ܢܒܝܐ ܐܚܪܝܐ، النبي الأخير، ܡܠܐܟܝ، ܕܟܬܒ ܠܗ نبوة ܕܝܗ، ܒܝܠ ܡܠܐܟܝ، ܗܘ نبي ܐܚܪܝܐ ܓܘ عهد القديم، ܘܗܠ ܡܬܝ ܕܝܠܗ ܡܟܪܘܙܐ ܩܐ ܕܝܢ، ܘܐܬܝܬܐ ܕܝܫܘܥ ܡܫܝܚܐ، ܐܬܝܬܐ ܕܝܫܘܥ ܡܫܝܚܐ، ܝܕܥܝܬܘܢ ܟܡܐ ܐܝܬܢ فرق، ܟܡܐ ܥܕܢܐ. ܐܚܢܢ ܟܐ ܡܛܚ ܠܡܠܐܟܝ ܐܪܒܥܐ ܩܦܠܐܘܢ ܩܪܝܐ ܠܢ، ܦܪܩ ܠܢ، ܐܬܐ ܠܢ ܡܬܝ، ܚܫܒ ܠܢ، ܟܐ ܚܫܒܚ ܗܪ ܛܪܦܐ ܒܬܪ ܛܪܦܐ ܝܠܗ، ܗܪ ܟܠܗ ܗܝ ܬܫܥܝܬܐ ܗܕܟ ܝܠܗ، ܠܐ ܝܠܗ ܗܕܟ ܡܘܚܒ̈ܝ. ܒܝܠ ܡܠܐܟܝ، ܗܘ نبي ܐܚܪܝܐ، ܘܗܠ ܕܐܗܐ ܝܘܡܐ ܕܐܕܝܘܡ ܓܒܪܝܠ ܡܫܚܘܕܐ ܝܠܗ ܩܐ ܠܘܩܐ، ܩܐ ܙܟܪܝܐ، ܝܠܗ gap ܕ400 ܫܢ̈ܐ. 400 ܫܢ̈ܐ. ܟܐ ܩܪܐ ܠܗ فترة الصمت، silent period. ܟܠܗ ܡܠܐܟ̈ܐ، ܡܚܠܝܬܐ، ܟܠܗ ܢܒܝ̈ܐ ܢܘܒܝ ܠܗܘܢ ܗܠ ܡܠܐܟܝ ܩܕ ܡܫܝܚܐ ܒܬ ܐܬܐ، the Messiah ܒܬ ܐܬܐ، ܝܗܘܕܝ̈ܐ ܒܣܦܪܐ ܝܢܐ، ܘܓܘ ܕܐܢܝ 400 ܫܢ̈ܐ ܗܝܟ ܡܢܕܝ ܠܝܬܢ. ܫܬܝܩܘܬܐ، ܫܬܝܩܘܬܐ. ܠܝܬ ܚܕ ܡܢܕܝ. ܟܐ ܝܠܗ ܐܠܗܐ؟ ܐܝܟ ܕܐܕܝܘܡ ܒܩܘܪܐ ܝܘܚ، ܟܐ ܝܠܗ ܐܠܗܐ؟ ܟܐ ܝܠܗ ܡܫܝܚܐ؟ ܡܢܝ ܒܐܡܪܐ ܡܫܝܚܐ ܒܬ ܐܬܐ؟ ܐܝܟ ܕܪܒܐ ܓܗ̈ܐ ܦܠܛܐ ܝܘܚ، ܐܢܝ ܟܠܗ ܡܢܕܝܢ̈ܐ ܒܬ ܩܘܡܝ. 400 ܫܢ̈ܐ ܠܝܬܢ، ܐܝ ܢܒܝܘܬܐ ܟܠܗ ܫܬܝܩܬܐ ܝܠܗ. ܟܐ ܝܠܗ ܡܫܝܚܐ ܕܗܘܡܙܡ ܠܗܘܢ ܢܒܝ̈ܐ ܒܘܬ ܕܝܗ؟ ܐܕܝܘܡ ܒܬܪ 400 ܫܢ̈ܐ، ܚܙܝܡܘܢ، ܐܝܟ ܕܐܡܝܪܝ ܩܐ ܕܝܘܟܘܢ، ܐܢܐ ܘܐܚܬܘܢ، ܐܢ ܨܘܠܝ ܠܢ ܨܠܘܬܐ، ܒܥܝܚ ܐܕܝܘܡ ܩܘܕܡܐ ܫܩܠܚ ܠܗ ܡܛܠܒܐ ܕܝܢ. ܐܠܗܐ ܠܐ ܝܠܗ ܐܝܟ ܕܝܢ. ܣܒܒ ܐܠܗܐ ܝܠܗ ܠܥܠ ܡܢ ܙܒܢܐ. ܠܥܠ ܝܠܗ ܡܢ ܥܕܢܐ. ܠܥܠ ܝܠܗ ܡܢ زمان. ܐܢܐ ܘܐܚܬܘܢ ܓܘ زمان ܟܐ ܚܝܚ. ܓܘ ܐܪܥܐ ܟܐ ܚܝܚ ܓܘ زمان، ܐܝܢܐ ܐܠܗܐ فوق الزمان ܝܠܗ. ܝܠܗ ܬܪܨܢܐ ܕزمان. ܗܘ ܟܐ ܬܪܨ ܠܗܘܢ times، ܟܐ ܡܬܒ ܠܗܘܢ. So ܐܬܐ ܠܗ ܒܬܪ 400 ܫܢ̈ܐ، ܐܡܝܪܗ ܩܐ ܕܝܗ ܩܕ ܒܟܬܘܟ ܐܠܝܫܒܥ ܒܬ ܗܘܝ ܠܗ ܒܪܘܢܐ. ܝܥܢܝ، ܙܟܪܝܐ ܓܫܘܩܐ ܝܠܗ ܠܓܢܗ، ܚܕ ܐܢܫܐ ܕܘܠܗ ܓܘ 85 ܫܢ̈ܐ ܘ86 ܫܢ̈ܐ. ܐܠܝܫܒܥ ܒܟܬܝ ܝܠܗ ܒܠܟܐ ܓܘ ܐܘܦ ܐܝܢ 80 ܫܢ̈ܐ. ܝܐ ܡܠܐܟܐ ܓܒܪܝܠ، ܐܢܬ ܡܘܕܝ ܗܡܙܘܡܐ؟ ܐܢܬ ܓܫܘܩܐ ܒܦܓܪܝ ܣܒܐ، ܐܝܟ ܐܒܪܗܡ ܐܕܝܘܡ ܫܡܥ ܠܢ 100 ܫܢ̈ܐ ܝܗܘܐ، ܘܣܪܐ، ܣܪܐ ܝܗܘܐ ܚܬܗ. ܚܕ ܠܐ ܝܕܥܝܬܘܢ ܝܠܗ، ܣܪܐ ܒܟܬܐ ܕܐܒܪܗܡ ܝܗܘܐ ܚܬܗ ܐܝܢܐ ܡܢ ܒܒܐ. ܗܝܓܗ ܡܨܝ ܗܘܐ ܓܘܪܝ ܗܘܐ ܣܒܒ ܗܠܐ ܠܝܬ ܗܘܐ شريعة. So ܓܫܘܩܐ ܝܠܗ ܐܒܪܗܡ 100 ܫܢ̈ܐ، ܘܣܪܐ 90 ܫܢ̈ܐ، ܙܘܕܐ ܒܨܘܪܐ، ܘܙܟܪܝܐ ܓܫܘܩܐ ܝܠܗ ܠܓܢܗ ܐܘܦ ܗܘ 80، 90 ܫܢ̈ܐ، ܘܒܟܬܗ ܙܐ ܓܘ ܕܘ، ܝܐ ܡܠܐܟܐ ܓܒܪܝܠ، ܡܘܕܝ ܒܢܘܢ̈ܐ ܒܗܘܝ ܠܢ ܐܚܢܢ، ܕܐܟܝ ܒܬ ܗܘܝ ܠܢ ܒܢܘܢ̈ܐ؟ ܐܝܡܢ ܕܐܗܐ ܗܡܙܡܬܐ ܐܡܝܪܐ ܠܗ ܩܐ ܓܒܪܝܠ، ܓܒܪܝܠ ܡܠܐܟܐ ܕܥܪܗ ܐܡܝܪܗ ܩܐ ܕܝܗ: ܫܡܥܝ، ܐܢܐ ܦܝܫ ܠܝ ܫܘܕܪܐ ܡܢ ܐܠܗܐ ܒܬܘܚܢܬܝܬܘܟ. ܐܢܐ ܡܢ ܐܠܗܐ ܦܝܫ ܠܝ ܫܘܕܪܐ ܩܕ ܡܫܚܕܢܘܟ ܒܕܐܗܐ ܡܢܕܝ. ܘܣܒܒ ܠܐ ܗܘܡܢܘܟ، ܣܒܒ ܠܐ ܗܘܡܢܘܟ، ܠܠܐ ܒܬ ܗܘܝܬ. ܒܬ ܫܬܩܬ ܘܦܘܡܘܟ ܐܚܪܢܐ ܠܐ ܦܬܚ، ܠܐ ܡܨܬ ܗܡܙܡܬ ܐܚܪܢܐ. ܣܒܒ ܩܡܘ ܠܐ ܗܘܡܢܘܟ؟ ܘܐܝܡܢ ܠܫܢܘܟ ܒܬ ܦܬܚ؟ ܐܝܡܢ ܕܐܢܐ ܡܢܕܝܢ̈ܐ ܗܘܝ، ܝܥܢܝ ܒܬܪ ܕܒܪܘܢܐ ܗܘܐ ܠܘܟ. ܘܐܝܡܢ ܕܒܬܪ ܬܫܥܐ ܝܪ̈ܚܐ ܒܪܘܢܐ ܗܘܐ ܠܗ، ܗܝܓܗ ܦܬܚ ܠܗ ܠܫܢܐ ܕܙܟܪܝܐ ܒܒܐ. ܒܬ ܐܬܐ ܒܘܩܪܐ ܠܐܟܐ، ܒܬ ܐܡܪܚ ܩܡܘ ܡܠܐܟܐ ܐܡܝܪܗ ܩܐ ܙܟܪܝܐ ܠܠܐ ܒܬ ܗܘܝܬ؟ ܘܚܙܚ ܐܘܦ ܡܪܬܝ ܡܪܝܡ، ܚܕܒܫܒܐ ܕܒܐܬܝܐ ܝܠܗ ܒܬ ܩܪܚ ܠܗ ܐܘܢܓܠܝܘܢ، ܒܐܡܪܐ ܝܠܗ ܒܬ ܗܘܐ ܠܟܝ ܒܪܘܢܐ ܘܫܡܗ ܒܬ ܩܪܝܬ ܠܗ ܝܫܘܥ. ܒܐܡܪܐ ܐܢܐ ܕܐܟܝ ܒܬ ܗܘܐ ܐܗܐ ܡܢܕܝ؟ ܣܒܒ ܠܐ ܝܘܢ ܓܒܝܪܬܐ. ܒܪܬܐ ܙܥܘܪܬܐ ܝܗܘܐ. ܚܙܚ ܠܐ ܐܡܝܪܗ ܡܠܐܟܐ ܓܒܪܐܝܠ ܩܐ ܡܪܬܝ ܡܪܝܡ ܠܠܐ ܒܬ ܗܘܝܬ. ܩܡܘܕܝ ܩܐ ܕܐܗܐ ܙܟܪܝܐ ܐܡܝܪܗ ܠܠܐ ܒܬ ܗܘܝܬ؟ ܝܕܥܝܬܘܢ ܩܡܘ؟ ܣܒܒ ܙܟܪܝܐ ܝܗܘܐ ܟܗܢܐ. ܟܗܢܐ ܕܝܗܘܐ ܒܠܕ ܒܟܠܗ كتاب المقدس، التوراة. ܙܟܪܝܐ، ܐܢܬ ܓܪܓ ܝܕܥܬ ܡܘܕܝ ܐܠܗܐ ܦܠܚ ܠܗ ܒܐܝܕܐ ܕܡܘܫܐ، ܕܐܟܝ ܝܡܐ ܩܡ ܦܬܚ ܠܗ، ܡܘܕܝ ܢܗܪܐ ܕܝܘܪܕܢܢ ܩܡ ܦܬܚ ܠܗ ܐܠܗܐ، ܕܐܟܝ ܗܘܝܪܗ ܩܐ ܝܫܘܥ ܒܪܢܘܢ، ܕܐܟܝ ܗܘܝܪܗ ܩܐ ܢܒܝ̈ܐ، ܕܐܟܝ ܦܘܨܐ ܠܗ ܩܐ ܕܢܝܐܝܠ ܡܢ ܓܘܒܐ ܕܐܪ̈ܝܘܬܐ، ܕܐܟܝ ܦܘܨܐ ܠܗ ܩܐ ܐܫܥܝܐ، ܘܕܐܟܝ ܦܘܨܐ ܠܗ ܩܐ ܐܠܝܐ. ܐܢܐ ܝܘܢ ܗܘ ܓܒܪܐܝܠ ܡܠܐܟܐ ܕܟܠܢ ܩܡ ܕܐܗܐ ܐܠܗܐ ܓܢܒܪܐ، ܩܕ ܐܬܐ ܠܝ ܩܕ ܡܫܚܕܢ ܩܐ ܕܝܘܟ. ܐܕܝܘܡ ܐܢܬ ܒܐܡܪܐ ܝܘܬ ܐܢܐ ܡܢܕܝܢ̈ܐ ܕܐܟܝ ܒܬ ܗܘܝ؟ ܐܢܬ ܕܝܘܬ ܒܠܕ ܒܗܡܙܡܢ ܕܐܠܗܐ، ܕܝܘܬ ܩܪܝܐ ܟܬܒܐ ܩܕܝܫܐ، ܒܘܬ ܕܐܗܐ ܒܬ ܫܬܩܬ، ܣܒܒ ܐܢܬ ܓܪܓ ܗܡܢܬ ܗܘܐ، ܣܒܒ ܝܕܥܬ ܐܠܗܐ ܡܘܕܝ ܥܓܒܘܝܬ̈ܐ ܥܒܝܕܐ ܝܠܗ ܓܘ ܡܬܚܐ ܕܙܒܢܐ. ܘܐܕܝܘܡ ܩܐ ܕܝܝ ܘܩܐ ܕܝܘܟܘܢ ܡܘܚܒ̈ܝ ܐܠܗܐ ܒܐܡܪܐ ܝܠܗ ܩܕ ܗܘܚ ܗܫܝܪ، ܗܘܚ ܗܫܝܪ ܕܠܐ ܗܘܝܐ ܚܕ ܝܘܡܐ ܐܡܪܚ ܐܚܢܢ ܠܐ ܝܘܚ ܗܡܘܢܐ ܒܕܐܗܐ ܡܢܕܝ. ܐܚܢܢ ܠܐ ܝܘܚ ܗܡܘܢܐ ܕܐܠܗܐ ܐܝܬܢ. ܐܚܢܢ ܠܐ ܝܘܚ ܗܡܘܢܐ ܒܩܘܪܒܢܐ ܩܕܝܫܐ، ܚܕ ܠܚܡܐ ܝܠܗ ܘܚܡܪܐ ܝܠܗ ܕܘܠܗ ܩܫܐ ܒܝܗܒܐ ܩܐ ܕܝܢ. ܐܚܢܢ ܠܐ ܝܘܚ ܗܡܘܢܐ ܒܩܝܡܬܐ ܕܡܝ̈ܬܐ. ܐܚܢܢ ܠܐ ܝܘܚ ܗܡܘܢܐ ܒܦܠܢ ܡܢܕܝ، ܦܠܢ ܡܢܕܝ. ܗܘܝܡܘܢ ܗܫܝܪ. ܐܢ ܡܠܐܟܐ ܕܐܠܗܐ ܠܐ ܡܚܐ ܠܢ ܩܕ ܗܘܚ ܠܠܐ، ܐܠܗܐ ܒܬ ܡܕܒܩ ܒܝܢ ܒܚܕܟܡܐ ܡܪ̈ܥܐ ܩܕ ܠܐ ܝܘܚ ܪ̈ܝܫܐ ܓܘ ܚܝܢ ܒܝܗ، ܩܕ ܒܬ ܐܬܝ ܚܕܟܡܐ ܩܦܘܚܐ ܒܪܝܫܢ ܓܘ ܚܝܢ ܠܐ ܝܘܚ ܛܝܡܐ، ܐܝܢܐ ܒܬ ܛܝܡܚ ܠܗܘܢ ܥܠ ܟܣܐ، ܛܝܡܚ ܠܗܘܢ ܗܝ ܥܕܢܐ ܕܝܘܚ ܡܪ̈ܥܐ. ܗܝ ܥܕܢܐ ܒܬ ܪܥܫܚ ܐܝܡܢ ܡܚܝܬܐ ܕܐܠܗܐ ܐܬܝܐ. ܐܠܗܐ ܡܪܚܡܢܐ ܠܐ ܡܚܐ. ܐܠܗܐ ܠܐ ܬܠܡ. ܐܝܢܐ ܐܝܡܢ ܪܦܚ ܐܝܕܢ ܡܢܗ ܘܪܚܩܚ ܡܢܗ ܘܗܘܚ ܐܝܟ ܙܟܪܝܐ ܩܕ ܗܘܚ ܒشكوك، ܗܘܚ skepticals ܓܘ ܗܝܡܢܘܬܢ ܒܐܠܗܐ، ܗܘܝܡܘܢ ܚܬܪܓܡ ܗܝ ܥܕܢܐ ܬܢܒܐ ܕܐܠܗܐ ܒܬ ܐܬܐ. ܒܬ ܐܬܐ ܟܪܒܐ ܕܐܠܗܐ، ܒܬ ܐܬܐ غضب الله، ܐܝܟ ܕܒܐܡܪܐ ܝܠܗ ܓܘ ܪ̈ܗܘܡܝܐ ܦܘܠܘܣ ܫܠܝܚܐ، ܒܬ فجور، ܒܬ ܚܛܝܬܐ ܕܒܥܒܕܐ ܝܢܐ ܐܘܪ̈ܙܐ ܡܢ ܐܘܪ̈ܙܐ، ܢܩܒ̈ܐ ܡܢ ܢܩܒ̈ܐ، ܐܢܝ ܕܒܫܩܠܐ ܝܢܐ ܫܘܗܪܐ ܐܕܝܘܡ ܝܘܡܐ ܓܘ ܕܘܢܝܐ ܟܠܗ، ܠܐ ܝܬܘܢ ܒܚܙܝܐ ܩܕ ܐܠܗܐ ܡܪܚܘܡܐ ܝܠܗ ܥܠܗ. ܐܠܗܐ ܒܬ ܡܪܝܚ ܒܝܢܗ، ܐܝܢܐ ܒܬ ܐܬܝܐ ܥܕܢܐ غضب الله ܒܬ ܨܠܐ. ܣܒܒ ܡܘܕܝ؟ ܚܙܐ ܠܗܘܢ ܠܐܠܗܐ ܘܠܐ ܬܘܒ ܠܗܘܢ ܘܠܐ ܕܥܪ ܠܗܘܢ ܩܕ ܗܘܝ ܗܘܐ ܠܗܘܢ خلاص ܘܦܘܪܩܢܐ ܩܐ ܓܢܗ. ܩܐ ܒܘܬ ܕܐܗܐ ܠܠܐ ܒܬ ܗܘܝܬ. ܐܘܐ ܝܗܘܐ ܗܘ ܣܒܒ ܐܡܝܪܗ ܩܐ ܕܝܗ ܩܕ ܠܠܐ ܒܬ ܗܘܝܬ. ܐܝܢܐ ܩܐ ܡܪܬܝ ܡܪܝܡ ܐܝܟ ܕܐܡܝܪܝ، ܣܒܒ ܒܪܬܐ ܙܥܘܪܬܐ ܝܗܘܐ. ܐܝ ܠܐ ܝܗܘܐ ܠܐ ܟܗܢܐ ܘܠܐ ܗܝܟ ܡܢܕܝ، ܠܐ ܝܗܘܐ ܒܝܕܥܝܐ ܒܘܬ ܕܐܢܝ ܡܢܕܝܢ̈ܐ. So، ܩܕ ܥܒܪܢ ܓܘ ܚܘܬܡܐ ܕܗܡܙܡܬܝ، ܩܕ ܒܥܝܬ ܦܪܡܝܬ ܠܗ ܣܘܒܪܐ، ܒܥܝܬ ܦܪܡܝܬ ܠܗ annunciation ܝܢ بشارة، ܐܗܐ ܫܚܕܐ، بشارة ܝܐܡܪܝ ܠܗ، ܩܕ ܡܫܚܘܕܐ ܝܠܗ ܐܝܟ ܕܐܡܝܪܝ ܡܠܐܟܐ ܩܐ ܙܟܪܝܐ ܘܩܐ ܡܪܬܝ ܡܪܝܡ ܒܘܬ ܚܕܒܫܒܐ ܕܒܐܬܝܐ ܝܠܗ. ܩܕ ܦܪܡܝܚ ܠܗ ܒܕܘܙܘܬܐ ܓܪܓ ܐܬܚ ܘܡܕܒܩܚ ܠܗ ܟܠܗ ܡܢ عبرانيين 10، ܝܢ ܥܒܪ̈ܝܐ 10، ܓܪܓܐ ܕ4 ܗܠ 5. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܣܒܒ ܠܐ ܡܨܐ ܕܕܡܐ ܕܬܘܪ̈ܐ ܘܕܥܙ̈ܐ ܠܕܟܘܝܐ ܚܛܝܬ̈ܐ. ܡܢ ܠܐܟܐ ܫܪܘܝܐ ܝܠܗ. ܣܒܒ ܐܗܐ ܟܕ ܒܥܒܪܐ ܝܗܘܐ ܠܥܠܡܐ ܐܡܝܪܗ: ܒܕܒܚ̈ܐ ܘܩܘܪܒܢ̈ܐ ܠܐ ܒܣܡ ܠܗ ܠܘܟ، ܐܝܢܐ ܒܦܓܪܐ ܕܗܘܕܪܘܟ ܐܠܝ. ܚܙܝܡܘܢ، ܐܠܗܐ ܐܝܡܢ ܐܬܐ ܠܗ ܙܒܢܐ ܒܟܠܗ ܕܒܚ̈ܐ، ܒܟܠܗ ذبائح ܕܗܘܐ ܠܗܘܢ ܒܙܒܢܐ ܕܐܘܪܝܬܐ، ܕܝܗܘܐ ܢܝܫܢܩܐ ܕذبيحة ܕܡܫܝܚܐ ܒܬ ܗܘܝ ܗܘܐ ܠܢ، ܒܬ ܐܬܝܐ ܗܘܐ، ܟܠ ܐܢܝ ܠܐ ܦܝܕ ܠܗ ܩܕ ܗܘܝܐ ܗܘܐ ܗܝ مصالحة ܒܝܠ ܐܠܗܐ ܘܒܝܠ ܒܪܢܫܐ. ܒܐܡܪܐ ܐܬܐ ܠܗ ܥܕܢܐ ܩܕ ܐܠܗܐ ܒܬ ܫܕܪ ܒܪܘܢܗ. ܒܐܡܪܐ ܝܠܗ ܡܘܕܝ؟ ܒܒܪܘܢܐ، ܒܦܓܪܐ ܕܗܘܕܪܘܟ ܩܐ ܕܝܝ. ܪܒܐ ܐܢܢܩܝܐ ܝܠܗ ܐܘܐ ܓܪܓܐ. هيأت جسد لي، ܐܝܟ ܕܐܡܪܚ، ܗܘܝܐ ܠܘܟ، ܗܘܕܪܘܟ ܚܕ ܦܓܪܐ ܩܐ ܕܝܝ. ܘܐܗܐ ܝܠܗ ܕܓܘ ܝܘܚܢܢ 1:14 ܒܐܡܪܐ ܝܠܗ: ܘܡܠܬܐ ܒܣܪܐ ܗܘܐ. ܒܣܪܐ ܝܥܢܝ ܐܠܗܐ ܗܘܕܪܗ، ܐܠܗܐ ܬܘܪܨ ܠܗ ܚܕ جسد. ܠܐ ܝܠܗ ܐܝܟ ܕܚܕܟܡܐ ܥܕܬ̈ܐ ܟܐ ܐܡܪܝ ܐܠܗܐ ܨܠܐ ܠܗ ܡܢ ܫܡܝܐ ܫܘܚܠܦ ܠܗ ܗܘܐ ܠܗ ܒܪܢܫܐ. ܠܐ. ܐܠܗܐ ܫܩܠ ܠܗ، اتخذ. ܐܘܦ ܓܘ ܨܠܘܬܐ ܕܪܡܫܐ ܬܡܠ ܕܝܘܚ ܗܘܐ ܥܒܕܐ ܣܘܒܪܐ، ܒܬ ܚܙܝܬ ܒܐܡܪܐ ܝܠܗ ܐܠܗܐ ܡܠܬܐ ܠܐ ܗܘܐ ܡܢ ܡܠܐܟ̈ܐ ܢܣܒ ܕܡܘܬܐ ܕܥܒܕܐ، ܐܠܐ ܡܢ ܙܪܥܐ ܕܐܒܪܗܡ. ܐܠܗܐ ܡܠܬܐ، كلمة الله ܒܐܡܪܐ اتخذ، هيأ، ܪܘܚܐ ܕܩܘܕܫܐ ܗܘܝܐ ܠܗ ܚܕ جسد ܩܐ ܐܢܫܘܬܐ ܕܐܠܗܐ ܡܠܬܐ، ܩܕ ܫܩܝܠܐ ܠܗ ܡܢ ܡܪܬܝ ܡܪܝܡ. ܒܐܡܪܐ ܝܠܗ ܒܘܬ ܕܐܗܐ ܕܒܚ̈ܐ ܘܩܘܪܒܢܐ ܠܐ ܩܡ ܒܣܡܐ ܠܘܟ، ܐܠܐ ܐܝܢܐ ܦܓܪܐ ܕܗܘܕܪܘܟ ܐܠܝ. ܝܩܕ̈ܐ ܘܩܘܪܒܢ̈ܐ ܡܒܕܠ ܚܛܝܬ̈ܐ ܠܐ ܛܠܒ ܠܘܟ. ܗܝܓܗ ܐܡܝܪܝ ܗܐ ܒܐܬܝܐ ܝܘܢ، ܒܟܬܒܐ ܕܟܬܒܐ ܦܝܫܐ ܝܠܗ ܟܬܝܒܐ ܒܣ ܕܝܝ، ܕܥܒܕܢ ܪܙܝܘܟ ܝܐ ܐܠܗܐ. So ܣܘܒܪܐ ܝܢ ܫܚܕܐ ܟܠܗ ܐܗܐ ܝܠܗ. ܠܐ ܝܠܗ ܩܕ ܝܘܚܢܢ ܒܬ ܗܘܐ، ܝܢ ܡܪܬܝ ܡܪܝܡ ܒܬ ܡܫܚܕܚ. ܐܗܐ ܠܐ ܝܠܗ ܐܢܢܩܝܬܐ ܩܐ ܕܝܢ. ܐܚܢܢ ܚܕ ܡܢܕܝ ܐܢܢܩܝܐ ܝܠܗ ܩܐ ܕܝܢ، ܩܕ annunciation، ܣܘܒܪܐ، بشارة ܝܠܗ ܒܣ ܕخلاص ܒܬ ܐܬܐ ܩܐ ܓܢܣܐ ܕܒܪܢܫܐ. ܦܘܪܩܢܐ ܕܒܬ ܐܬܐ ܠܢ ܒܡܪܢ ܝܫܘܥ ܡܫܝܚܐ. So، ܡܨܢ ܐܡܪܢ ܩܕ ܚܕܘܬܢ ܒܣܘܒܪܐ ܡܫܪܘܝܐ ܝܠܗ ܒܫܘܦܐ ܕܐܩܠܐ ܕܐܒܪܗܡ. ܐܝܡܢ ܕܡܘܟܪܙ ܠܗ ܩܐ ܕܝܗ ܡܠܐܟܐ ܩܕ ܒܬ ܗܘܝ ܠܘܟ ܒܪܘܢܐ، ܘܒܚܬܡܐ ܝܠܗ ܒܕܘܙܘܬܐ ܓܘ ܢܨܪܬ، ܐܝܡܢ ܕܡܫܚܘܕܐ ܝܠܗ ܩܐ ܡܪܬܝ ܡܪܝܡ. ܬܪܘܝܗܝ ܐܒܪܗܡ ܘܡܪܝܡ ܩܒܘܠܐ ܝܢܐ ܚܕ ܩܘܠܐ ܪܒܐ ܡܥܓܒܢܐ، ܚܕ ܩܘܠܐ ܪܒܐ ܡܥܓܒܢܐ. ܐܒܪܗܡ ܒܬ ܗܘܐ ܒܒܐ ܩܐ ܛܝܦ̈ܐ، ܘܡܪܝܡ، ܡܪܬܝ ܡܪܝܡ ܒܬ ܗܘܝܐ ܝܡܐ ܕܒܪܘܢܐ ܕܐܠܗܐ. ܐܝܟ ܕܐܡܝܪܝ، ܠܐ ܡܪܬܝ ܡܪܝܡ ܓܒܝܪܬܐ ܝܠܗ، ܘܐܘܐ ܝܠܗ ܩܘܪܒܐ ܕ80، 90 ܫܢ̈ܐ، ܘܐܒܪܗܡ 100 ܫܢ̈ܐ. ܐܝܢܐ ܐܠܗܐ ܒܥܐ ܡܠܦ ܩܐ ܕܝܢ ܡܘܚܒ̈ܝ، ܐܝܢܝ ܕܐܚܢܢ ܓܘ ܕܐܗܐ ܡܘܚܢ، ܟܐ ܚܫܒܚ ܪܒܐ ܗܘܢܢ̈ܐ، ܐܚܢܢ ܓܘ ܕܐܗܐ ܡܘܚܢ ܠܐ ܦܠܛ ܐܘܦ ܪܘܒܐ ܕܟܝܠܘ، ܕܝܠܗ ܓܘ ܕܐܗܐ ܦܓܪܢ ܟܠܗ، ܟܐ ܚܫܒܚ ܩܕ مستحيل، ܕܐܟܝ ܒܬ ܗܘܝܐ ܚܕ ܐܢܫܐ 100 ܫܢ̈ܐ، ܝܢ ܒܟܬܐ 90 ܫܢ̈ܐ، ܡܝܬܝܐ ܚܕ ܒܪܘܢܐ. ܕܬܝܡܘܢ ܐܕܝܘܡ ܡܝܡܘܢ ܝܠܗܘܢ ܟܠܗ ܕܘܟܬܘܪ̈ܐ ܕܕܘܢܝܐ، ܐܡܘܪܘܢ ܝܐܒܐ ܚܕ ܒܟܬܐ ܕܡܛܝܐ ܝܠܗ 40 ܫܢ̈ܐ ܘܠܥܠ ܡܨܝܐ ܗܨܠܐ ܒܢܘܢ̈ܐ؟ ܕܐܡܪܝ مستحيل. ܡܝܡܘܢ ܝܠܗܘܢ ܟܠܗ علماء ܣܦܝܪ̈ܐ ܕܕܘܢܝܐ، ܫܒܘܩ ܡܝܬܝ ܚܕ ܒܟܬܐ ܓܘ 90 ܫܢ̈ܐ ܗܨܠܐ ܒܪܘܢܐ. ܡܝܡܘܢ ܝܠܗ ܩܐ ܕܝܝ، ܐܢ ܡܘܝܐ ܠܘܟܘܢ ܩܐ ܕܝܝ ܐܢܐ ܒܐܡܪܢ ܚܣ ܠܝ ܠܝܬ ܐܠܗܐ. ܚܣ ܠܝ ܒܬ ܐܡܪܢ ܠܝܬ ܐܠܗܐ. ܐܝܢܐ ܟܠ ܡܢܕܝ ܕܝܠܗ ܙܚܡܬ ܟܣܠܢ، ܕܐܚܢܢ ܟܐ ܚܫܒܚ ܝܘܚ ܗܘܢܢ̈ܐ، ܟܐ ܚܫܒܚ ܠܐ ܗܘܐ، ܓܪܓ ܦܪܡܝܚ ܠܟܣ ܐܠܗܐ ܝܠܗ ܡܬܡܨܝܢܐ. ܟܠ ܡܢܕܝ ܕܝܠܗ supernatural، يفوق الطاقة ܘܦܪܡܝܬܐ ܕܒܪܢܫܐ، ܟܣ ܐܠܗܐ ܝܠܗ ܟܝܢܝܐ، natural ܝܠܗ، طبيعي ܝܠܗ. ܩܐ ܗܕܟܐ ܣܪܐ ܝܗܒܠ ܠܗ ܒܪܘܢܐ ܩܐ ܕܝܗ، ܘܡܢ ܡܪܬܝ ܡܪܝܡ ܕܠܐ ܝܗܘܐ ܓܒܝܪܬܐ ܝܗܒܠ ܠܗ ܒܪܘܢܐ ܩܐ ܕܝܗ، ܩܕ ܦܪܡܝܚ ܚܝܠܐ ܕܐܠܗܐ، ܩܕ ܦܪܡܝܚ ܠܗ ܡܨܝܬܐ ܕܐܠܗܐ. So ܩܐ ܚܬܡܬܐ ܕܗܡܙܡܬܝ ܒܬ ܐܡܪܢ ܡܘܕܝ ܝܠܗ ܡܠܘܦܢ ܐܗܐ ܐܘܢܓܠܝܘܢ ܕܠܘܩܐ ܐܕܝܘܡ. ܡܠܘܦܢ ܝܠܗ ܩܕ ܐܠܗܐ ܡܨܐ احتلال ܥܒܕ ܠܗܘܢ ܚܝܘܟ. ܡܨܐ ܥܒܕ ܠܗܘܢ احتلال ܚܝ̈ܐ ܕܝܟ. ܘܚܝ̈ܐ ܕܝܝ احتلال، invade، ܡܙܒܛܢ ܠܗܘܢ ܚܝ̈ܢ ܗܐ. ܚܙܝܡܘܢ ܕܐܟܝ ܙܘܒܛܢܐ ܝܠܗ ܚܝ̈ܐ ܕܙܟܪܝܐ. ܩܡ ܙܒܛܢ ܠܗܘܢ ܩܕ ܡܘܕܝ؟ ܐܚܟܝ ܡܚܙܝ ܗܘܐ ܢܝܫܐ ܕܝܗ. ܩܕ ܢܝܫܐ ܕܝܗ ܡܚܙܝ ܗܘܐ ܠܗ. ܐܠܗܐ ܫܘܒܚܐ ܠܫܡܗ ܠܐ ܐܬܐ ܠܗ ܟܣ ܙܟܪܝܐ ܘܟܣ ܐܠܝܫܒܥ ܟܕ ܝܗܘܐ ܓܗܠ̈ܐ، ܐܠܐ ܓܘ ܣܝܒܘܬܝܗܝ، ܐܝܟ ܕܐܡܝܪܝ ܩܕ ܡܚܙܐ ܚܝܠܐ ܕܝܗ. ܐܠܗܐ ܓܘܒܝ ܠܗ ܩܐ ܙܟܪܝܐ ܓܘ ܚܕ ܥܕܢܐ ܕܪܒܐ ܡܥܓܒܢܬܐ ܝܗܘܐ، ܐܝܟ ܕܐܡܝܪܝ ܒܫܪܝܬܐ، ܘܓܘܒܝܐ ܠܗ ܚܕܟܡܐ ܐܢܫ̈ܐ ܪܒܐ ܦܫܝܛܐ، بسطاء، ܚܕܟܡܐ ܐܢܫ̈ܐ ordinary people ܩܪܝ ܠܗܘܢ، ܐܢܫ̈ܐ ܦܫܝܛܐ. ܩܡܘ ܠܐ ܓܘܒܝ ܠܗ ܐܠܗܐ؟ ܡܨܝ ܗܘܐ ܓܒܝ ܗܘܐ ܡܢ ܒܪܬܐ ܕܡܠܟܐ ܝܢ ܐܡܦܪܛܘܪ ܕܪ̈ܗܘܡܝܐ. ܠܐ، ܓܘܒܝ ܠܗ ܩܐ ܕܐܘܐ ܟܗܢܐ ܦܫܝܛܐ. ܓܘܒܝ ܠܗ ܩܐ ܡܪܬܝ ܡܪܝܡ، ܚܕܐ ܒܪܬܐ ܪܒܐ ܙܥܘܪܬܐ. ܒܪܬܐ ܪܒܐ ܙܥܘܪܬܐ، ܐܝܢܐ ܩܡ ܥܒܕ ܠܗ ܝܡܐ ܕܦܪܘܩܐ ܕܥܠܡܐ. ܓܘܒܝ ܠܗ ܩܐ ܚܕܟܡܐ ܐܢܫ̈ܐ ܦܫܝܛܐ، 12 ܓܢܬ̈ܐ ܩܡ ܥܒܕ ܠܗܘܢ ܬܠܡܝ̈ܕܐ ܕܝܗ. ܠܐ ܩܡ ܡܝܬܐ ܠܗܘܢ فلاسفة، ܗܐ؟ ܟܕ ܒܙܒܢܐ ܕܡܪܢ ܐܝܬ ܗܘܐ ܪܒܐ ܦܝܠܣܘܦ̈ܐ. ܠܐ ܩܡ ܡܝܬܐ ܠܗܘܢ فلاسفة. ܩܡ ܡܝܬܐ ܠܗܘܢ ܚܕܟܡܐ ܐܢܫ̈ܐ ܦܫܝܛܐ. ܐܠܗܐ invade، احتلال ܥܒܕ ܠܗܘܢ ܚܝ̈ܐ ܕܐܢܫܐ. ܐܝܟ ܕܐܢܝ 12 ܬܠܡܝ̈ܕܐ. ܚܕܟܡܐ ܐܢܫ̈ܐ ܨܝܕ̈ܐ ܕܢܘܢ̈ܐ. ܐܝܢܐ ܐܠܗܐ ܫܘܒܚܐ ܠܫܡܗ ܡܘ ܥܒܕ؟ ܟܐ ܓܒܐ ܐܢܫ̈ܐ ܦܫܝܛܐ ܩܐ ܚܕܟܡܐ، ܩܐ ܚܕ ܬܫܡܫܬܐ ܥܠܝܬܐ، ܝܢ الناس العاديين ܟܐ ܓܒܝ ܠܗܘܢ ܩܐ ܚܕ مهمة غير عادية. ܩܐ ܚܕ task، ܚܕ ܝܠܗ uncommon task ܟܐ ܩܪܝ ܠܗ، ܚܕ مهمة غير عادية. ܐܝܟ ܕܐܡܝܪܝ ܐܢܝ 12 ܬܠܡܝ̈ܕܐ ܟܐ ܡܣܚܪܝ ܗܘܘ ܒܝܗ ܣܒܒ ܠܐ ܝܗܘܘ ܩܪܝܐ، ܐܝܢܐ ܥܓܒܘܝܬ̈ܐ ܦܠܚ ܠܗܘܢ. ܘܡܪܬܝ ܡܪܝܡ ܙܐ ܝܗܘܐ ܒܪܬܐ ܦܫܝܛܬܐ، ܠܐ ܝܗܘܐ ܦܝܠܣܘܦܬܐ. ܐܝܢܐ ܚܙܝܡܘܢ ܐܕܝܘܡ ܙܐ ܫܡܗ ܦܝܫܐ ܝܠܗ ܕܟܝܪܐ، ܘܗܠ ܐܬܝܬܐ ܕܡܫܝܚܐ ܫܡܗ ܒܬ ܦܐܫ ܕܟܝܪܐ. ܒܘܬ ܕܐܗܐ ܒܥܝܚ ܩܕ ܐܚܢܢ ܐܠܗܐ ܓܒܝ ܠܢ ܩܐ ܚܕ مهمة ܕܓܢܗ، ܓܪܓ ܚܕ ܡܢܕܝ ܥܒܕܚ. ܝܠܗ ܕܥܒܕܚ ܗܘ ܛܘܦܣܐ ܕܐܠܝܫܒܥ ܘܙܟܪܝܐ. ܡܟܝܟܘܬܐ. ܡܟܦܚ ܓܢܢ. ܚܕܪܚ ܒܟܐܢܘܬܐ ܘܒܙܕܝܩܘܬܐ. ܘܐܠܗܐ ܗܝ ܥܕܢܐ ܐܚܟܝ ܒܬ ܓܒܐ ܩܐ ܕܝܢ. ܓܘܒܝ ܠܗ ܐܠܗܐ ܩܐ ܡܘܫܐ ܩܐ ܦܪܩܬܐ ܕܒܢܝ̈ ܝܣܪܝܠ. ܘܓܘܒܝ ܠܗ ܐܠܗܐ، ܫܘܕܪܗ ܒܪܘܢܗ ܡܫܝܚܐ ܩܐ ܦܪܩܬܐ ܕܥܠܡܐ. ܩܐ ܕܝܝ، ܐܘܦ ܐܢܐ ܕܝܢ ܡܟܪܘܙܐ ܩܐ ܕܝܘܟܘܢ، ܐܘܦ ܐܢܐ ܚܕ ܝܘܡܐ ܗܝܟ ܥܕܢܐ ܠܝܬ ܗܘܐ ܠܝ ܬܚܡܢܬܐ ܕܗܘܢ ܗܘܐ ܫܡܫܐ ܘܠܐ ܩܫܐ ܓܘ ܥܕܬܐ ܕܡܕܢܚܐ، ܗܝܟ ܥܕܢܐ ܠܝܬ ܗܘܐ ܠܝ ܬܚܡܢܬܐ. ܐܝܬ ܗܘܐ ܠܝ ܬܚܡܢܬܐ ܥܠܡܢܝܬܐ ܩܐ ܓܢܝ ܐܝܡܢ ܕܚܫ ܠܝ ܐܘܣܬܪܠܝܐ. ܐܝܢܐ ܚܕ ܦܪܨܘܦܐ ܡܘܟܪܙ ܠܗ ܩܐ ܕܝܝ، ܚܝܝ ܩܡ ܫܚܠܦ ܠܗܘܢ. ܐܕܝܘܡ ܐܢܬ ܚܝܘܟ ܡܢܝ ܝܠܗ ܫܚܠܘܦܐ؟ ܡܢܝ ܝܠܗ ܫܚܠܘܦܗ؟ ܒܥܝܬ ܣܦܬ ܠܗ ܓܢܘܟ، ܣܦܝܬ ܠܗ ܓܢܟܝ ܒܐܝܕܐ ܕܐܠܗܐ؟ ܨܠܝ ܩܕ ܐܠܗܐ ܓܒܝ ܠܘܟ ܘܓܒܝ ܠܟܝ، ܩܕ ܐܠܗܐ ܦܠܚ ܚܕ مهمة غير عادية ܒܝܘܟ ܝܢ ܒܝܟܝ. ܐܠܗܐ ܒܪܟ ܠܘܟܘܢ.